ବ୍ରାହ୍ମଣ କେନ୍ଦୁଗୁଡ଼ାର ଜଗନ୍ନାଥ ମନ୍ଦିର ସିଂହାସନ। କାରିଗର ଦୁର୍ଗା ମାଧବ ସରାଫ ଅତି ସୁନ୍ଦର ଭାବରେ ସିଂହାସନ ନିର୍ମିତ କରୁଛନ୍। ଇ ସିଂହାସନ କେତେ ଦିନ ଭିତରେ ସରବା? ଲାଗିଯିବା, 5-6 ଦିନ ଖଣ୍ଡେ ଲାଗ୍ବା। 5-6 ଦିନ ଲାଗ୍ବା। କେତେ ଦିନ ହେଲା ଷ୍ଟାର୍ଟ କରିଛନ୍ ଏଇଟା? ଏଟା ହେଇଗଲା 7 ଦିନ ଖଣ୍ଡେ ହେଲା। ହଁ, ହଁ। ଆଗରୁ କେନ ଏମିତି ସିଂହାସନ ବନେଇଥିଲେ କି ଫାର୍ଷ୍ଟ ଟାଇମ୍ ଇ ସିଂହାସନ ବନଉଛନ୍? ଫାର୍ଷ୍ଟ ଟାଇମ୍ ଏଟା ବ୍ରାହ୍ମଣ କେନ୍ଦୁଗୁଡ଼ା ବନେଇଛି। ହଁ, ବହୁତ ସୁନ୍ଦର ଦିଶେ ଦେଖବାକେ ବି। ଆମର ପାଖେ ଜଣେ ଆମର ଦାଦା ଅଛନ୍, ବୁଝମା କାଣା କହିବେ। ସିଂହାସନ କେନ୍ତା ଲାଗୁଛେ ଆପଣଙ୍କୁ? ପୁରା ବଢ଼ିଆ ହେଇଛେ। ବେଲେ ଇ ସିଂହାସନ ଆମର ଇ ଆଖେ ପାଖେ କେନ୍ର ଦେଖିଥିଲେ କି କେନ୍ତା? ନାଇଁ ନା, ଏଇଟା ତ ଫାର୍ଷ୍ଟ ଟାଇମ୍ ହେଇଛେ। ଆର୍ ସେ ବି ପ୍ରଥମ ଆମର ଏଇ ଗାଁରେ କରୁଛନ୍। ଆର୍ ଭଲ୍ ହେଇଛେ ସିଂହାସନ। ସବୁ ଲୋକ କହୁଛନ୍ ଯେ ଏତେ ସୁନ୍ଦର ସିଂହାସନ ବନେଇଛନ୍, ପୁରା ମାନେ କଳାହାଣ୍ଡି କଲମପୁର ବ୍ଲକରେ ପୁରା କାଟି ଦେଇଛେ ସବୁ ଜାଗାର ମନ୍ଦିର ସିଂହାସନ। ବହୁତ ସୁନ୍ଦର ଭାବରେ କାରିଗର ନିର୍ମିତ କରୁଛନ୍।